ການທູດໃໝ່ພວກເຈົ້າເຫັນແລ້ວບໍ່? ລົດຄວາມເຄັ່ງຕຶງ. ເຫັນແລ້ວບໍ່? ແລ້ວກໍຊື້ລົດໃຫ້ຕາທຳອີກ ມາລໍຮັບ ຊື້ອາວຸດອີກຂະໜາດໃຫຍ່ ລົງທຶນໃນອາເມລິກາອີກ 5,000 ລ້ານ. ນີ້ ເຫັນແລ້ວບໍ່? ແລ້ວໃຫ້ຄິດເບິ່ງ ຊາຫຍັງຊາຫວຽດນາມນີ້ ຍີ່ປຸ່ນເຂົາຍັງຍອມເສຍປຽບ ເພື່ອປະໂຫຍດຂອງເຂົາ, ເພື່ອຄວາມຢູ່ລອດຂອງເຂົາ ແລະ ເພື່ອຄວາມໝັ້ນຄົງຂອງເຂົາ. ນີ້ຄືຄວາມສະຫຼາດ. ແລະ ຖາມວ່າຈີນຊິກ້າບໍ່ລະ? ຊິກ້າມາເຮັດໃຫ້ຍີ່ປຸ່ນຫວາ? ລາວຈ້າໄດ້ໜ້າ, ຫວຽດໃຈກ້າໄດ້ເງິນ. ແຕ່ແມ່ນຄວາມສະຫາຍເຖົ້າ, ໂທເວົ້າຖືກ, ເວົ້າຖືກ. ນີ້ແຫຼະ ເຫັນແລ້ວບໍ່? ລຸງມາເປີດຄວາມຈິງໃຫ້ຟັງແລ້ວ ລູກຫຼານ. ດັ່ງນັ້ນ ຍີ່ປຸ່ນເຂົາເອົາໃຈກັນຂະໜາດ ຈົນວ່າທຸກສິ່ງທຸກຢ່າງມັນລາບລື່ນ. ອ້າວ ຄົນມັນຊິເອົາກັນ, ມັນຊິແຕ່ງງານກັນ ຫຼື ມັນຊິຄົບຄ້າສະມາຄົມກັນນີ້ ມັນຕ້ອງລາບລື່ນແຫຼະ ມັນຈະຄົບໄດ້ເດ້. ອັນນີ້ຍາມໃດເຈົ້າດ່າອາເມລິກາ ເພິ່ນຈະໄດ້ການຊ່ວຍເຫຼືອຈາກເຂົາ. ດ່າບັກຫ່າອາເມລິກາ ສອງສາມມື້ໄປ ຂໍເງິນແດ່ ຂໍການຊ່ວຍເຫຼືອແດ່ ເຮົາບໍ່ມີເງິນພັດທະນາ ເຮົາບໍ່ມີເງິນໃຫ້ເດັກນ້ອຍນັກຮຽນກິນເຂົ້າ ເຮົາບໍ່ມີເງິນເຮັດຖະໜົນ ປະເທດເຮົາຍາກຈົນ. ດ່າອາເມລິກາເດ້ ປະເທດເຮົາຍາກຈົນ. ບັດຜູ້ຈະປຸ້ນຊາດເຈົ້າທຸກມື້ ບັກເຈັກບັກແກວມັນປຸ້ນຊາດເຈົ້າທຸກມື້. ຊົມເຊີຍ ຊົມເຊີຍ ຊົມເຊີຍ. ເປັນແນວໃດລະ? ເປັນແນວໃດພວກເຈົ້ານະ? ຮຽນຫຍັງແດ່? ສຶກສາຫຍັງແດ່? ພັດທະນາຫຍັງແດ່? ອັນນີ້ແຫຼະການຕິດຕາມເບິ່ງບົດບາດການກະທຳການປະພຶດ ມັນຢູ່ທີ່ພາກປະພັນການກະທຶບ ການປະພຶດ. ເປັນມະຫາໄລຄວາມຄິດອັນຍິ່ງໃຫຍ່ ເປັນຄວາມຄິດອັນມອງການໄກໃນຂ້າງໜ້າ. ແລະ ຖ້າເຂົາເປັນພັນທະມິດກັບອາເມລິກາແລ້ວ ປະເທດເຂົາກໍໝັ້ນຄົງໄປອີກ 10 ປີ 20 ປີຂ້າງໜ້າ. ນາຍົກຊາເນະ ຕາກາຊິ ເປັນຜູ້ຍິງຄົນແລກຂອງປະເທດຍີ່ປຸ່ນ. ເຂົາກໍມອງການໄກ ເປັນລູກສິດຊັ້ນຈຳ ເປັນຜູ້ນຳຊັ້ນຈຳ ໃກ້ຊິດກັບອາໂຊ ອາເບະ ທີ່ເປັນພັນທະມິດກັບໂດນັລ ທຣຳ ເປັນເພື່ອນຊີ້ຂອງໂດນັລ ທຣຳ ແລ້ວຊາເນະ ຕາກາຊິ ກໍຕ້ອງເປັນເພື່ອນຊີ້ຕໍ່ໄປ ເພື່ອບ້ານເມືອງຂອງເຂົາ. ເຫັນແລ້ວບໍ່? ແລະ ຕອນນີ້ ການຈັດພາເຂົ້າສາມັກຄີຢູ່ໃນເກົາຫຼີໃຕ້ ມີທ່ານອະນຸທິນ ມີໂດນັລ ທຣຳ ມີນາຍົກການາດາ ຄອກມີ ນາຍົກການາດາ ນັ່ງໃກ້ຕາທຳອີກ. ເຂົາຂັດກັນເລື່ອງຜົນປະໂຫຍດການຄ້າຊື່ໆ ອັນນີ້ນະ. ແລ້ວມີອີ່ຫຍັງອີກ? ມີຫວຽດນາມ. ນັ້ນ ຫວຽດນາມກໍໄດ້ນັ່ງໂຕະກິນເຂົ້າຮ່ວມພິເສດໄດ້ນະ. ແລ້ວກໍຄະນະລັດຖະມົນຕີຂອງເຂົາ ມີສອງສາມປະເທດຊື່ໆ ໄດ໋. ຖ້າປະຊາຊົນພາຍໃນປະເທດບໍ່ເອົາດ້ວຍກໍບໍ່ໄດ້ຫຼອກ ປະຊາທິປະໄຕ. ເອົ້າ ເຈົ້າຢາກເປັນແນວໃດກໍເປັນແຫຼະ ຢ່ານາ. ປະຊາຊົນໃນປະເທດກໍຫຼົງທີບຫຼົງແດນ ບໍ່ຈັກໜ້າຈັກຫຼັງຢູ່ແບບນີ້ ຄືລາວນັ້ນນະ ກໍເປັນແບບນັ້ນແຫຼະຫຼານ ຊິຍາກຫຍັງ ກໍເປັນແບບນັ້ນແຫຼ້ວ. ເຈົ້າຢາກເປັນແບບນີ້ຢູ່ ເຈົ້າຢາກເປັນຍາກຈົນ ເຈົ້າຢາກເປັນທາດເຂົາຄູ່ມື້ນີ້ ຕ້ອງໄປເປັນຄົນງານ ຕ້ອງໄປແລ່ນເຮັດ MOU ຕ້ອງໄປແລ່ນໃຫ້ນາຍທຶນເອົາປຽບເອົາລັດຢູ່ທຸກມື້ນີ້ ກໍຕາມໃຈແຫຼະ ຊິວ່າຫຍັງ. ລຸງລະຕີລັງກາເວົ້າຢູ່ຄູ່ມື້ນີ້ ລຸງບໍ່ໄດ້ມີບັນຫາຫຍັງ. ຖ້າພວກເຈົ້າຍັງບໍ່ຕື່ນ ອາຍຸ 80 ຈັ່ງຕື່ນກໍໄດ້ ຕອນນີ້ບໍ່ຕ້ອງຕື່ນ. ລຸງບໍ່ມີຫຍັງ ມາຕ່າງປະເທດມີແຕ່ມືກັບສົ້ງເສື້ອຄາຄິງ ແຕ່ມານີ້ເຂົາອຸ້ມອອບເອົາເບິດ ເໝືອນດັ່ງລູກເຂົາ. ເຂົາອຸ້ມເອົາເດ້ ເຂົາບໍ່ໄດ້ວ່າ ໂອ້ຍ ບັກນັ້ນມາແຕ່ບ້ານນອກ ບັກນີ້ມາແຕ່ໃນເມືອງ ເຂົາບໍ່ວ່າເດ້. ບັກນີ້ປາກພາສາບໍ່ເປັນ ເຂົາບໍ່ໄດ້ວ່າ, ປາກບໍ່ເປັນ ເຂົາກໍໃຫ້ໄປຮຽນພາສາເຂົາ, ເຂົ້າບໍ່ມີ ເຂົາກໍເອົາມາໃຫ້. ເຂົາຖາມຢາກໄດ້ຫຍັງ ເຂົາມາໃຫ້ໝົດ. ປະຊາທິປະໄຕມັນຕ້ອງມາຈາກປະຊາຊົນ, ບໍ່ແມ່ນນາຍົກມາຈາກແຕ່ງຕັ້ງ. ເອົ້າ ກໍແມ່ນ. ເຈົ້າຢາກໄດ້ປະຊາທິປະໄຕມາຈາກປະຊາຊົນ, ມັນຕ້ອງເລີ່ມຕົ້ນຈາກເຈົ້າເຂົ້າໃຈປະຊາທິປະໄຕກ່ອນ. ມັນຕ້ອງເລີ່ມຕົ້ນຈາກຄົນລາວຕ້ອງການກ່ອນແມ່ນບໍ່? ແນ່ ຍານາງ, ຄົນລາວເຈົ້າຍັງບໍ່ເອກະພາບກັນ, ຍັງບໍ່ຮູ້. ຍັງມາດ່າລຸງສຸນທະລາຢູ່ກໍມີ. ແລະພວກເຈົ້າ, ລຸງສຸນທະລາມາຊ່ວຍພວກເຈົ້າ, ພວກເຈົ້າພາມາດ່າ. ພາກັນມາດ່າຍ້ອນບໍ່ເຂົ້າໃຈ, ຍ້ອນບໍ່ມີຄວາມຮູ້, ຍ້ອນອ່ານບໍ່ເປັນ, ຍ້ອນບໍ່ຮູ້ຈັກການເມືອງ, ຍ້ອນຫູໜວກຕາບອດ, ຍ້ອນບໍ່ເຂົ້າໃຈການຄ້າ, ຍ້ອນບໍ່ເຂົ້າໃຈເກມຕ່າງປະເທດ. ເຂົາໃຫ້ຊັງອາເມລິກາ, ອາເມລິກາ ເຈົ້າຕ້ອງຮູ້ຈັກວ່າ freedom ເສລີ, ການຄ້າກໍເສລີ. ອາເມລິກາເຂົາຄ້າຂາຍກັບເຈົ້າ, ປະເທດໃດກໍຢ່າ, ຈະເປັນຄອມມິວນິດ, ຈະເປັນຫຍັງກໍຕາມ, ຖ້າເຈົ້າເຂົ້າໃຈແລ້ວ, ເຈົ້າຮ່ວມມືກັບເຂົາ, ໄປຫາເຂົາ, ປຶກສາເຂົາ, ແລະກະຫາທາງອອກໃຫ້ມັນດີ, ເຈລະຈາທີ່ມັນດີ, ເຈົ້າກໍໄດ້ປະໂຫຍດ. ຫວຽດນາມທີ່ເຂົາເປັນສັດຕູກັນ, ເຂົາກໍຍັງໄດ້ປະໂຫຍດ. ລາວມັນເປັນ single gateway ພູດໄປເຂົາກໍເກັບລັອກລະບົບ single gateway ກໍເໝືອນກັນກັບຫວຽດນາມນະ. ຫວຽດນາມເຂົາບໍ່ໄດ້ single gateway ໃດ໋. ຫວຽດນາມເຂົາຍັງບໍ່ພູດໄດ້ໃດ໋. ຫວຽດນາມເຂົາຍັງປະທ້ວງໄດ້ໃດ໋. ການປະທ້ວງໃນຫວຽດນາມໄລ່ຕຳຫຼວດຈົນຕຳຫຼວດແກ້ສົ້ງແກ້ເສື້ອກໍມີ. ຫວຽດນາມເຂົາເກືອບຊິເປັນປະຊາທິປະໄຕແລ້ວ, ເຂົາເກືອບແລ້ວເດ້. ແລ້ວເຂົາຂ້າຄົນທີ່ກິນບ້ານກິນເມືອງ, ເຂົາຂ້າ, ເຂົາປະຫານຊີວິດຄົນທີ່ຄໍຣັບຊັນໃດ໋. ແລ້ວຫວຽດນາມເຂົາກໍຍັງປະຕິຮູບໄປເລື້ອຍໆເດ້. ເຂົາເປີດປະເທດໃຫ້ປະຕິຮູບໃດ໋. ຄົນເກົ່າຄົນແກ່ນີ້ທີ່ກິນບ້ານກິນເມືອງ ເຂົາໄປຂ້າຖິ້ມໃດ໋. ດ່າໄປໃຫ້ເໝືອນເຂົາກໍໄມ່ປ່ຽນ ແມ່ນ. ທັດທະນາພູດຖືກ. ນີ້ແຫຼະ. ສະບາຍດີວອນ. ດັ່ງນັ້ນ ຄວາມຈິງທຸກຢ່າງທີ່ເວົ້າໄປນີ້ ເຈົ້າເອົາໄປໃຊ້ສະໝອງຄິດ ໄປພັດທະນາເຈົ້າເອງ ວ່າປະໂຫຍດມັນມາຈາກໃສ? ມາຈາກຄວາມລົງຕົວ. ຄືກັບລຸງສຸນທະລານີ້ ຖ້າເຈົ້າເວົ້າເຂົ້າໃຈ ມັນກໍເປັນຜົນປະໂຫຍດກັນໄດ້, ມັນກໍຮຽນຮູ້ນຳກັນໄດ້, ມັນກໍແລກປ່ຽນກັນໄດ້. ເຈົ້າຊິເປັນພັກຄອມມິວນິດ, ເຈົ້າຊິເປັນຕຳຫຼວດ, ເຈົ້າຊິເປັນນາຍພົນ, ເຈົ້າຊິເປັນວາລີ ເວດສະພົງ, ເຈົ້າຊິເປັນບັກສະເຫຼີມໄຊ, ເຈົ້າກໍລົມໄດ້ລຸງສຸນທະລາ. ເຈົ້າເປີດໃຈລົມໄດ້ບໍ່ລະ? ຫຼືເຈົ້າຊິຜູກຂາດວ່າແຕ່ເຈົ້າ ຂ້ອຍນີ້ເປັນນາຍົກແລ້ວ, ອີວາລີ ເວດສະພົງກໍຂ້ອຍເປັນຮອງນາຍົກແລ້ວ. ຂີ້ດິນດາກຕິດຫົວ ຄິດວ່າຫອນພະຍານາກ. ເຈົ້າກໍພຽງຫຸ່ນກະບອກເສີດຊື່ໆ ມີຫຍັງ? ເຈົ້າເບິ່ງບົດບາດເຈົ້າແມ້, ຄຸນນະວຸດທິເຈົ້າແມ້, ຄວາມສາມາດເຈົ້າແມ້, ເຈົ້າກ້າຂະໜາດໃດ? ເຈົ້າໄດ້ຍ້ອນວ່າອຳນາດຜະເດັດການ. ແມ່ນແລ້ວ, ດ່າອາເມລິກາປັດຂໍເງິນນຳເຂົາ ຄືລຸງເວົ້ານັ້ນແຫຼະ. ດ່າອາເມລິກາທັງເຊົ້າທັງແລງ. ສາມສີ່ມື້ຕໍ່ມາ, ຂ້ອຍບໍ່ມີເງິນຊິພັດທະນາໃດ໋, ຂ້ອຍບໍ່ມີເງິນຊິເຮັດຫົນທາງໃດ໋, ຂ້ອຍບໍ່ມີເງິນໄປກູ້ລະເບີດໃດ໋. ສະບາຍດີຮຸມເພັງ. ດ່າເຂົາແຕ່ບໍ່ມີເງິນໄປຂໍເຂົາ. ເຈົ້າກໍຄິດແດ່ແໝ. ຖ້າເຈົ້າຜູກສຳພັນທະໄມຕີ ເປີດກວ້າງຄົນລາວນອກລາວໃນ, ເປີດກວ້າງເຖິງຄົນອາເມລິກາ, ໄປສຶກສາອາເມລິກາ ແລ້ວໄປເບິ່ງລະບົບເຂົາປົກຄອງແໝ. ຄັນໂງ່ຈ້າແທ້ໆ ພີ່ນ້ອງ, ກໍໃຫ້ເອົາລາວນອກນີ້ ພວກທີ່ຈົບການສຶກສາສູງ ໄປເປັນທີ່ປຶກສາທາງດ້ານການເມືອງໃຫ້. ເປີດປະເທດມັນໝົດແລ້ວ. ຄົນທີ່ເຈົ້າກຽດເຈົ້າຊັງກັນສະໄໝກ່ອນ 50 ປີນະ ມັນຕາຍຫ່າໝົດແລ້ວ. ບັກຄຳໄຕກໍຕາຍໄປແລ້ວ, ບັກແກວສອນກໍຕາຍໄປແລ້ວ, ບັກໜູຮັກໜູຫ້ຽນກໍຕາຍໄປແລ້ວ, ບັກໂຮຈິມິນກໍຕາຍໝາບຫ່າໄປແລ້ວ, ຍິງແຂ້ວກໍຈອຍໄປເປັນ 100 ປີແລ້ວ, ເປັນ 50 ປີແລ້ວ. ພວກເຈົ້າຍັງຫຍັງ? ຍັງຄາຫຍັງ? ຄັນໄປຟັງຄວາມບັກໂຮຈິມິນຊິໄດ້ສະແຕັກຫຍັງ? ບັກໂຮຈິມິນບໍ່ເອົາອາເມລິກາ, ບໍ່ມັກທຶນນິຍົມ, ບໍ່ມັກຄ້າຂາຍ, ບໍ່ມັກຄາປິຕາລິດ. ແຕ່ດຽວນີ້ຫວຽດນາມເຂົາກາຍເປັນຄາປິຕາລິດໄປແລ້ວ. ພວກເຈົ້າຮູ້ຈັກວ່າແປຫຍັງຄາປິຕາລິດ? ຄອມມິວນິດ and ຄາປິຕາລິດ ພວກເຈົ້າແປເບິ່ງ. ຂ້ອຍຊິແປໃຫ້ຟັງ. ເອົາ ຊິແປສອງຄຳນີ້ ເອົາ ຄັນວ່າບໍ່ໄດ້ຈັກອີ່ຫຼີ ເງີກອີ່ຫຼີ ຊິແປໃຫ້ຟັງ. ກາປິລັດ ກາປິຕາລິສ ຟັງໃຫ້ຟັງ ຊິແປໃຫ້ຟັງ. ກາປິຕາລິສ ແໝ ໝາຍຄວາມວ່າຜົນປະໂຫຍດສ່ວນບຸກຄົນ ມີກຳໄລ ສະແຫວງຫາຜົນປະໂຫຍດ ແລະ ສະແຫວງຫາຜົນກຳໄລ ມີຕົ້ນທຶນເທົ່າໃດກໍສະແຫວງຫາກຳໄລອອກໄປເລື້ອຍໆ. ໝາຍຄວາມວ່າກາປິຕານ ເປັນດອກເບ້ຍ ເປັນກຳໄລ ໝາຍຄວາມວ່າຜົນປະໂຫຍດ. ປະເທດກາປິຕາລິສ ຄ້າຂາຍ ນາຍທຶນຖ້າບໍ່ໄດ້ກຳໄລ ເປັນນາຍທຶນບໍ່ໄດ້. ໜ້ອຍຫຼືຫຼາຍເລື່ອງໜຶ່ງ ຊິໄດ້ 50 ເຊັນກໍເປັນກຳໄລ. ຄັນຄ້າຫຼຸບທຶນ ແປວ່າບໍ່ໄດ້ ຄ່າຈ້າງກໍບໍ່ໄດ້ ຄ່າຂົນກໍບໍ່ໄດ້ ຄ່າສົ່ງກໍບໍ່ໄດ້. ເຫັນແລ້ວບໍ່? ພວກກາປິຕາລິສເຂົາໄລ່ເບິດ. ລຸງ ປະເທດລາວມີບໍ່ແຮ່ເອີດ? ມີ. ໄກ່ລະເວົ້າມາມື້ກີ້ນີ້ບໍ່ໄດ້ຟັງຫວາ? ສຸດທິໄຊຢ່ອນຖາມວ່າ ອະນຸທິນ ແຮ່ເຈົ້າມາຈາກໄຫນ? ໄມ່ມີແຮ່ ແລ້ວພວກຄົນໄທເຂົາເລີ່ມປະທ້ວງວ່າຈະເອົາແຮ່ມາຈາກໄຫນນະ? ແຕ່ອະນຸທິນເຊັນຂາຍແຮ່ໄປແລ້ວ ບໍ່ມີແຮ່ແຕ່ຂາຍແຮ່ ກໍມາຈາກລຳວົງສາມັກຄີນັ້ນເດ້. ເຕ້ຍລົງສາລະວັນ ເຕ້ຍລົງ ແລ້ວກໍເອົາມາຈາກພະມ້ານັ້ນເດ້. ສອງປະເທດນີ້ແຫຼະແຮ່ນັ້ນ. ສ່ວນມາເລເຊຍເຂົາມີ, ອິນໂດເນເຊຍເຂົາມີ, ຂະເໝນເຂົາກໍມີ. ລາວນີ້ມີ ແຕ່ບໍ່ໄດ້ເຊັນດ້ວຍຕົວເອງ, ບໍ່ໄດ້ຈັບມືທຳ, ບໍ່ໄດ້ເຮັດດ້ວຍຕົວເອງ. ອ້າວ ເຈົ້າຢູ່ປະເທດລາວ ເຈົ້າກໍໄປເບິ່ງເອົາຕິ ຢູ່ໃສ ຢູ່ແຂວງໃດ ມັນກໍຢູ່ນັ້ນແຫຼະ ແຖວນີ້ແຫຼະ ລະຫວ່າງວຽງຈັນຫາຊຳເໜືອນີ້ແຫຼະ ຢູ່ແຖວນີ້ແຫຼະນະ ນັ້ນແຫຼະ. ຕ້ອງໄດ້ພັດທະນາຄວາມຄິດ ຄວາມຮອບຮູ້ ຄວາມຮຽນຮູ້ໄປເຍີະ ທ່ານວິລະຊົນ. ເຫັນບໍ່? ມັນບໍ່ຈັກອີ່ຫຼີໃດ໋ ບໍ່ຮູ້ກໍບໍ່ຮູ້ອີ່ຫຼີໃດ໋. ຄັນບໍ່ຮູ້ນັ້ນ ຢ່າຟ້າວເວົ້າ ຢ່າຟ້າວສະຫຼຸບ. ເຈົ້າເປັນລູກນັກຮຽນນີ້ນະ ຍານາງ ຢ່າຟ້າວສະຫຼຸບຫຍັງ ຟັງກ່ອນ ໃຊ້ສະຕິປັນຍາຄິດພິຈາລະນາກ່ອນຈັ່ງສະຫຼຸບ. ເອົ້າ ທຶນນິຍົມກາປິຕາລິສ ທຳໄມເຂົາຈະໄມ່ຮູ້ຈັກລຸງ? ລະບົບທຶນນິຍົມເຂົາຮູ້ຊິ ເພາະເຂົາຮູ້ນີ້ແຫຼະ ເຂົາເຖິງຢາກໃຫ້ມັນເປັນແບບນີ້. ຢ່າໄປດູຖູກວ່າພວກນັ້ນໂງ່ນະ ເຂົາລົງທຶນໃນຕະຫຼາດຫຼັກຊັບໃນໄທນີ້ ມັນສະຫຼາດຈະຕາຍ. ກະແມ່ນ ແຕ່ມັນຫາຜົນປະໂຫຍດສ່ວນຕົວ ແລ້ວລົງໃນຕະຫຼາດນັ້ນ ຖ້າເຂົາຮູ້ວ່າເງິນມາຈາກໄຫນ ເຂົາກໍຍຶດອີກ. ກໍເໝືອນດັ່ງຮຸນເຊນໄປລົງທຶນນັ້ນແຫຼະ ແລ້ວເກີດເລື່ອງຂຶ້ນມາ ຮຸນເຊນກໍເຈັ້ງນັ້ນແຫຼະ. ອັນນີ້ກໍຊິຄືກັນນັ້ນແຫຼະ. ຟັງເອົາເດີພີ່ນ້ອງເອີຍ. ອັນນີ້ບອກໃຫ້ພວກປະຊາຊົນທີ່ບໍ່ຮູ້ຈັກເນາະ ກາປິຕາລິສ. ຂະໜາດລຸງຍັງບໍ່ຮູ້. ອ້າວ ລຸງບໍ່ໄດ້ຢູ່ໃນປະເທດລາວນະ. ເຈົ້າຊິມາຍ້ອນລຸງຈັ່ງໃດ? ເຈົ້າຢູ່ປະເທດລາວເຈົ້າຕ້ອງຮູ້. ຂ້ອຍຢູ່ເຮືອນຂ້ອຍນີ້ກໍຮູ້ ເຮືອນຂ້ອຍມີຫຍັງນີ້ຂ້ອຍຮູ້. ຂ້ອຍບໍ່ໄດ້ຢູ່ໃນປະເທດລາວ 50 ປີແລ້ວ ຂ້ອຍຊິຮູ້ຈັ່ງໃດ? ເຈົ້າຊິມາຍ້ອນລຸງເຮັດຫຍັງ? ຍ້ອນໄດ້ຫຍັງແຫຼະ? ພວກເຈົ້າໄດ້ຫຍັງ? ແລ້ວຄອມມິວນິດແມ່ນຫຍັງ? ຄອມມິວນິດແມ່ນຜົນປະໂຫຍດສ່ວນລວມ. ຄວາມມັນເວົ້າໃດ໋ ຂອງປະຊາຊົນບໍ່ມີ ມີແຕ່ຂອງລັດ. ກິນນຳລັດ ຢູ່ນຳລັດ ນອນນຳລັດ ຂາຍຂອງໃຫ້ລັດ ເອົາໃຫ້ລັດຈັດການເບິດທຸກຢ່າງ. ແມ້ແຕ່ຂອງຢູ່ໃນສິ້ນໃນຜ້າກໍເປັນຂອງລັດເບິດ. ຫົວໃຈກໍເປັນຂອງລັດເບິດ ສະໝອງເປັນຂອງລັດເບິດ. ສຸດທ້າຍພວກເຈົ້າກໍຖືກລັດຕົ້ມ. ຈົບຄອມມິວນິດແບບນັ້ນ. ບໍ່ຕ້ອງເວົ້າແປທາງອື່ນ ແປແບບນັ້ນລະ. ຄິດກໍເປັນຂອງລັດ ນອນກໍເປັນຂອງລັດ ອັນໃດກໍເປັນຂອງລັດເບິດ ຂອງໃນສິ້ນກໍເປັນຂອງລັດເບິດ. ສຸດທ້າຍລັດຕົ້ມ ພວກເຈົ້າກໍເປັນແມ່ຮ້າງກັນເບິດ. ລັດນີ້ຊິເອົາເມຍ 10 ຄົນກໍໄດ້ ບັກທອງລຸນຊິນອນນຳລູກໃພ້ກໍໄດ້ ອັນນັ້ນແຫຼະຂອງລັດ. ລູກຊາຍໂຕເອງແທ້ໆກໍຍັງເປັນຂອງລັດນະ ດຽວນີ້ນະ. ຄັກບໍ່ລະພີ່ນ້ອງ? ດຽວນີ້ພວກເຈົ້ານາຍພະນັກງານໄດ້ເມຍຫຼາຍຄົນ ເປັນ